ଆମର ନବରଙ୍ଗପୁରିଆ ଗୁରୁମାନେ। ହଁ, ହଁ। ସେଥିପାଇଁ ଆମକୁ ବି ବେଶୀ ବାଧି ଗଲା। ଆଚ୍ଛା, ଆଚ୍ଛା। ସେଟା ପାଇଁ ଆମେ କହୁଛେ ଏବେ ମିଡିଆ ସାମ୍ନାରେ, ହଁ, ଆମର ଯେତିକି ଗାଁରେ ଆମେ ଆମର ଗୁରୁମାନେ ଶିଖେଇଥିଲେ, ହଁ, ହେଲେ ଆମକୁ ବାଧଲାରୁ ଆମେ କହୁଛୁ। ଆଚ୍ଛା, ଆଚ୍ଛା। ତ ହେଲେ କାଇ ଜିନିଷଟା ବାଧି ରେସି, ସେଟା ତ କିଛି ଗୋଟେ କାରଣ ରେସି ନା। ତ କାଇ ଜିନିଷ ତମକେ ଏନ୍ତି ବାଧଲା ଯେ ଆଜି ପ୍ରତ୍ୟେକ ଗାଁର କଳାକାର ମାନେ ଏକତ୍ରିତ ହେଇକରି ଆଜି ବୈଠକ ନେ ତମେ ଏଇ ଜାଗା ନେ ବୈଠକ କରଲା, ସେ କିଛି ତ ଜିନିଷ ଗୋଟେ କୁ ବେଆଇନ କରିଛନ୍ତି କିମ୍ବା ପ୍ରତ୍ୟେକ ଜିଲ୍ଲା କଲେକ୍ଟରକୁ, ଏସପିଙ୍କୁ ଚିଠି ମଧ୍ୟ ଗଭର୍ଣ୍ଣମେଣ୍ଟ କରିଛନ୍ତି ଯେ ଡିଜି ଏବଂ ଆମର ବାଣ ଫୁଟାଇବା ଯେଉଁ ବିସର୍ଜନରେ କିମ୍ବା କାର୍ଯ୍ୟକ୍ରମରେ କିମ୍ବା ଆମର ପୂଜା ଉତ୍ସବରେ ମଣ୍ଡପରେ ବାଣ ଫୁଟାଇବା, ଡିଜି ବଜାଇବା ବେଆଇନ କରିଛନ୍ତି। ତେଣୁକରି ଆମେ ଜିଲ୍ଲା ଜୟ ମା ଦୁର୍ଗା ମାଇକ୍ ଚାଳକ ସଂଘ ତରଫରୁ ମଧ୍ୟ ଆଜି ଆମେ ନିଷ୍ପତ୍ତି ନେଇଛୁ। ଆମ ଜିଲ୍ଲାରେ ଆମେ ବହୁତ ଆଲୋଚନା ଦ୍ୱାରା, ବହୁତ ସମାଲୋଚନା ଦ୍ୱାରା ମଧ୍ୟ ଆଜି ନିଷ୍ପତ୍ତି ନେଲୁ କି ଆମ ସଂଘ ତରଫରୁ ଡିଜି ବଜାଇବୁ ନାହିଁ, କିମ୍ବା ଅନ୍ୟ ଯେଉଁ ଭାଇମାନେ ପଡ଼ୋଶୀ ରାଜ୍ୟରୁ କିମ୍ବା ଅନ୍ୟ ଗାଁରୁ ଆମର ଜିଲ୍ଲାରେ ଡିଜି ମଧ୍ୟ ଆଣିବେ, ସେଇଟା ବଜାଇବା ପାଇଁ ଆମେ ନିଷେଧ କରିବୁ। ଯଦି ମାନିବେ ନାହିଁ, ସରକାରଙ୍କୁ ତ ସାଙ୍ଗମନ, ଆମେ କେନ୍ତା କରି ନାଟ ବୁକିଂ କରବୁ ଯେ ଆମର୍ ନବରଙ୍ଗପୁର ଡିଷ୍ଟ୍ରିକ୍ଟ ନେ ତ ତିନିଟା ଗୁରୁମାନଙ୍କର ନାଟ ବ୍ୟାନ୍ ହେଇଗଲା, ଯେ ଦାମ ଗୁରୁ, ଭୁବନ ଗୁରୁ, ସରୋଜ ଗୁରୁ। ତ ଏବେ ଦଶହରା କାଜେ ନାଟ ବୁକିଂ କରବାର ହେଲେ ଆମେ କେନ୍ତି କରବାର ଆଏ? ଆମର୍ ଫେଭରାଇଟ୍ ଗୁରୁମନ ତ ସେମନ ଆକା, କିନ୍ତୁ ସେମନକେ ବ୍ୟାନ୍ କରାଗଲା, ତ ଆମେ କାଇ କରବୁ ଏବେ ବର୍ତ୍ତମାନ? ଭାଇ, ଆମର୍ ନବରଙ୍ଗପୁର ଡିଷ୍ଟ୍ରିକ୍ଟ ନେ ଆକା ଏତେକ ଭଦ୍ର ବ୍ୟକ୍ତିମନ ଅଛତ୍ କି ଭାଇ, ନାଟ ତ ବ୍ୟାନ୍ ହେଲା, ବ୍ୟାନ୍ ହେଲା, କିନ୍ତୁ ଏବେ ବର୍ତ୍ତମାନ ଡିଜେ ସାଉଣ୍ଡ ମିଶା ବ୍ୟାନ୍ ହେଇଯାଇଛେ କି ବିସର୍ଜନ ଦିନ ବାଜି ନାଇଁ ଫୁଟାଇବାର ଆଏ, ବମ୍ ନାଇଁ ଫୁଟାଇବାର ଆଏ, ଆରି ଡିଜେ ନାଇଁ ବଜାଇବାର ଆଏ। ସେଟା ବି ବଜାଇବାର ଆଏ ତ ଏତେକ ସାଉଣ୍ଡ ଦେଇକିରି ନାଇଁ ବଜାଇବାର। ଭାଇ, ଏବେ କାଇଟା ଅଛି କୁହ ତ? ହଁ, ମାନବୁ ଯେ ଯଦି ମେଡିକାଲ ଅଛି ତ ମେଡିକାଲ ସାଇଡ୍ ନେ ଡିଜେ ନାଇଁ ବଜାଇବାର ଆଏ, ଠିକ୍ ଅଛି। କିନ୍ତୁ ସ୍କୁଲ ଅଛି ତ ସ୍କୁଲ ଲଗେ ଡିଜେ ବଜାଇବାର ନୁଆଁ, ଠିକ୍ ଅଛି। କିନ୍ତୁ ସ୍କୁଲ ବି ତ ଛୁଟି ରହିଛି ବିସର୍ଜନ କାଜେ। ଏକ୍ଜାମ ଅଛି ତ ପିଲାମାନର ଡିଷ୍ଟର୍ବ ହେସି, ତ ସେଥିର୍ ଲାଗି ମିଶା ଡିଜେ ନାଇଁ ବଜାଇବାର ଆଏ, ସେଟା ଠିକ୍ ଅଛି, ମାନବୁ ଯେ, କିନ୍ତୁ ଏବେ ତ ଏକ୍ଜାମ ନି ଆଏ। ତ ଡିଜେ ସାଉଣ୍ଡକେ କାଏ କାଜେ ବ୍ୟାନ୍ କରବା ଇଚ୍ଛତ? ବୁଝି ନାଇଁ। ସରକାର ନିୟମ ଦେଲା ଯେ ବୋଲିକରି ମାନେ ନିଜର ଇଚ୍ଛା ନେ ଫାଇଦା ଉଠାଇବା ଇଚ୍ଛତ ଲୋକମାନେ। ସରକାର ଗୋଟେ ନିୟମ ବନାଇଲା ଯେ ସେଟା ନିୟମ ନେ ଫାଇଦା ଉଠାଇବାର ଅଛି, କିନ୍ତୁ ବେନିୟମ ନେ ଫାଇଦା ଉଠାଇଲେ ତ ଇଟା କେ ମିଶା ସହି ନାଇଁ। ଯଦି ବିସର୍ଜନ କରବା ନାଇଁ, ଯଦି କେହି ଆସିକରି ଡିଷ୍ଟର୍ବ କରବା ତ ମାଡ଼ଗୋଳ ନିହାତି ହେସି, ନିହାତି ମାରାମାରି ହେବା କାଜେ ହେସି। କି କାଏ କରବା? ଯଦି କୋନି ଆମର୍ ନବରଙ୍ଗପୁର ଡିଷ୍ଟ୍ରିକ୍ଟ ନେ ଦାମ ଗୁରୁର, ଭୁବନ ଗୁରୁର, ସରୋଜ ଗୁରୁର ନାଟ ଆନିକରି ଯଦି ଦେଖତେ ରବାଏ, ସେତ୍କି ଯାଏ ଦର୍ଶକମନ ମସ୍ତ ମଜା ନେଇତେ ରବାଏ, ସେଇ ଟାଇମ୍ ନେ ଯଦି କେହି ଆସିକରି ଡିଷ୍ଟର୍ବ କରସି ତ ଗ୍ୟାରେଣ୍ଟି ମାଡ଼ ଖାଇସି, ମାନେ ମାରାମାରି ହେବାଏ। ମାଡ଼ ଖାଇସି ନୁହେଁ, ମାରାମାରି ହେବାଏ। ତ ଯାହା ବି ନିଷ୍ପତ୍ତି ନେବା, ଭାବି ଚିନ୍ତିକରି ନିଷ୍ପତ୍ତି ନେବା ଦରକାର। କାହିଁକି ସବୁ ଲୋକର ଦୁଃଖକେ ବୁଝବା ଦରକାର। ନିଜର ଭାବନା ନେ, ନିଜର ଇଚ୍ଛା ନେ କିଛି କହିଦେଲେ କି କିଛି କରବି, ଏନ୍ତା ନିଜେ ନିଜେ ଡିସାଇଡ୍ କରଲେ ନାଇଁ। ଯାହା ବି ଡିସାଇଡ୍ କରବାର ଅଛି, ଭାବି ଚିନ୍ତିକରି ଡିସାଇଡ୍ କରବାର ଅଛି। ମାନଲି ଆମର ନବରଙ୍ଗପୁର ନେ ଅତି, ଅତି, ଅତି ଭଦ୍ର ବ୍ୟକ୍ତିମନ ଅଛତ୍, କିନ୍ତୁ ଏତେ ଭଦ୍ର ହେବାଟା ମିଶା ଠିକ୍ ନୁହେଁ ଯେ ଗୋଟେ ନାଟ ନେ ଚୁମା ଚାଟା କାଜେ ପୁରା ନାଟକେ ବନ୍ଦ କରିଦେବୁ, ପୁରା ନାଟକେ ବ୍ୟାନ୍ କରିଦେବୁ। ଭାଇ, ନିଜରକେ ଦେଖା, ନିଜର ପିଲା ଜିଲା ମନକେ ସମ୍ଭାଲା, ନିଜର ପିଲା ଜିଲା ମନକେ ଦେଖା ଯେ ଦୁନିଆକେ ସମ୍ଭାଲବା କାଜେ ବହୁତ ଲୋକ ଅଛତ୍। ତମେ ନିଜେ ନିଜର ପିଲାକେ ସେନ୍ତି ଖରାପ ରାସ୍ତାନେ ଯିବା କାଜେ ନାଇଁ ଦିଆ, ତ ମୁଇଁ ମାନବି। ଭାଇ, ନିଜର ପିଲା ଜିଲା ମନ ଖରାପ ଆରି ଆମେ ଦୁନିଆର ପିଲା ଜିଲାକେ ବୁଝାଇବା କାଜେ, ସମଝାଇବା କାଜେ ବାହାରଲୁଛେ ଯେ ଏନ୍ତା ନାଟ ମନ ନାଇଁ ଦେଖା, ଏନ୍ତା ନାଟ ମନ ନାଇଁ ଶିଖା। ଭାଇ, ନାଟ ଗୋଟେ ମନୋରଞ୍ଜନ କାଜେ ଆଏ, ଯେ ସବୁ ଲୋକର ମନୋରଞ୍ଜନ କାଜେ ଆଏ। ଆରେ ଯେନ୍ ମନ ଆକ୍ଟିଂ କରବା ଅଛତ୍, ସେ ମନ ମିଶା ଚାହେଁବା ଅଛତ୍, ଆମେ କେନ୍ତି ଆକ୍ଟିଂ କରଲେ ଲୋକର ମନକେ, ଦିଲକେ ଜିତି ପାରବୁ, ଯେ ସେ ମନର ଲାଗଲେ ଆମକେ ଭଲ ପାଇବା ମିଲସି। ତ ସେ ମନ ଫୁଲ୍ ଟ୍ରାଏ କରବା ଅଛତ୍ ଯେ ଲୋକ, ଦର୍ଶକ ଆମକେ ପସନ୍ଦ କର। ତ ଇଟାନେ ସେ ମନର ଭୁଲ କନ୍ତି ରହେଲା? ଯେ ଯେନ୍ତି ଆକ୍ଟିଂ କରିଛେ ସେନ୍ତି ତ କରିଛେ, କିନ୍ତୁ ସେମାନେ ତ ଜବରଦସ୍ତି ନାଇଁ କହ ଯେ ଆମର ନାଟକେ ନିଆ କି ଆମର ନାଟ ଚୁମା ଚାଟା ଅଛି ଦେଖା। ତ ଶିକ୍ଷାଟା ଇଟା କାଇଟା ମୁଇଁ ବୁଝି ନାଇଁ ପାରେ। କିନ୍ତୁ ଏବେ ବର୍ତ୍ତମାନ କାଁ ହେଲା କି ବହୁତ ଲୋକର ପସନ୍ଦକେ ଭାଙ୍ଗି ଦେଲା, ବହୁତ ଲୋକର ପସନ୍ଦକେ ଭାଙ୍ଗି ଦେଲା। ମୁଇଁ ମାନଲି କି ଦୁନିଆକେ ଚେଞ୍ଜ କରବାର ଅଛି, ତ ପୁରା ସବୁକେ ବ୍ୟାନ୍ କରବାର ଅଛି। ବ୍ୟାନ୍ କରବା କାଜେ ବହୁତ ବହୁତ ଜିନିଷ୍ ଅଛି, କିନ୍ତୁ ଆମେ ଫାଲତୁ ଫାଲତୁ ଜିନିଷ୍ ମାନକେ ବ୍ୟାନ୍ କରବୁଛେ, ଯେନ୍ଟା କି ଆମେ କେବେ ମାନେ ବ୍ୟାନ୍ କରି ନାଇଁ ପାରୁ। ନାଟ୍କେ, ଡିଜେ ସେଟ୍କେ, ବା ଇ ଆମର୍ ଗାଁନେ ରାସ୍ତା ଖରାପ ଅଛି, ତାର୍ ଲାଗି ଆନ୍ଦୋଳନ କରା। ତମର୍ ଗାଁନେ ରୋଡ୍ ଠିକ୍ ନାଇଁ, ତାର୍ ଲାଗି ଷ୍ଟ୍ରାଇକ୍ କରା। ତମର୍ ଗାଁନେ ଖାବଡୁ ନେତାମନ୍ ଭଲସେ ରାସ୍ତା ନା ବନାଅତ୍ କି କିଛି ଘୋଟାଲା କରଲା, ତାର୍ ବିଷୟନେ ଆନ୍ଦୋଳନ କରାବା, ତାର୍ ବିଷୟନେ ଷ୍ଟ୍ରାଇକ୍ କରା, ସେ ନେତାମନକେ ବ୍ୟାନ୍ କରା। କିନ୍ତୁ ତମେ ନାଇଁ ଯେ ନାଟ୍ ମନକେ ବ୍ୟାନ୍ କରବା, ଡିଜେ ସେଟ୍ ମନକେ ବ୍ୟାନ୍ କରବା, ଇଟାନେ କାଏ ମିଲସି, କାହାକେ କାଏ ମିଲସି ଇଟାନେ କୁହା? ଭାଇ, ଯନ୍ତି ଏକ୍ଜାମ୍ ଅଛି, ସେ ଗାଁନେ ନିଜେ ଏକା ଗାଁର ଲୋକମନ ଡିସାଇଡ୍ କରି ଭାବବା ଯେ ଆମର୍ ଗାଁନେ ଏକ୍ଜାମ୍ ଚାଲଲା ଅଛି, ଆମେ ଡିଜେ ସେଟ୍ ନାଇଁ ବଜାଉ, ବନ୍ଦ ରହ, ଏକ୍ଜାମ୍ ସରୋ, ତାର୍ ପଛେ ଡିସାଇଡ୍ କରି, ମାନେ ତାର୍ ପଛେ ଡିଜେ ବାଜସି। ଆମର୍ ଗାଁନେ ତ ସେନ୍ତି ଏକା, ଯଦି ଏକ୍ଜାମ୍ ଚାଲୁ ହେଲା ତ ବିବାହକେ ମିଶା କ୍ୟାନସେଲ୍ କରିଦେବା ଯେ ବିବାହ ନାଇଁ ବନାଉ କି ପିଲାମନ ଡିଷ୍ଟର୍ବ ହେଇଯିବା, ତ ଏକ୍ଜାମ୍ ସରିଲେ ଏକା ବିବାହ ଫିବାହ ହେସି। ଭାଇ, ସେ ସବୁ ଗାଁନେ ସିଆନମନ ଡିସାଇଡ୍ କରବାର ଅଛି। ସଂସ୍କାର ମାନେ ଗାଁର ଲୋକମନ ଉପରେ ନିଷ୍ପତ୍ତି ନେବାର ଅଛି, ଗାଁର ଲୋକମନ। କିନ୍ତୁ ଏଠି ତ ଯେ ଇଚ୍ଛା, ଯାର ଇଚ୍ଛା, ସେ ଯାଇକରି କିଛି ମିଶା ବ୍ୟାନ୍ କରିଦେଇଛେ, ବୁଝି ନାଇଁ। ମାନଲି ପୁରାଣ ଦେଖବାର ଆଏ, ପୁରାଣ ଦେଖଲେ ବହୁତ କିଛି ଶିଖବା କାଜେ ମିଲସି, କିନ୍ତୁ ଏବେର ପିଲାମନ ତ ପୁରାଣର ପୁରା ଟୋଟାଲ ବାୟୋଡାଟାକେ ଜାନି ଦେଲା ଅଛେ। କିନ୍ତୁ ଗୁଟକି କାହାଣୀକେ ବାରମ୍ବାର କିଏ ଦେଖବା? ଗୁଟେ କାହାଣୀକେ। ଭାଇ, ଦୁନିଆକେ ବୁଝାଇବାଟା ବୋଇଲେ ନିଜେ ମିଶା ବୁଝବା ଦରକାର ଯେ ଦୁନିଆର ଲୋକକେ କାଏ ପସନ୍ଦ ଆଏ, କେନ୍ତା ଜିନିଷ ମନ ପସନ୍ଦ ଆଏ। ନିଜର ଫାଇଦା କାଜେ ପୁରା ଦୁନିଆକେ କନ୍ଦାଇବାଟା ଠିକ୍ ନୁହେଁ। ମାନେ ନିଜର ଫାଇଦା କାଜେ ଅଲଗା ଲୋକମନକେ ଜବରଦସ୍ତି ନିଜର କଥା ଏକା ଶୁନାଇବାଟା ଭୁଲ ଆଏ। ସେମାନେ ଶୁନବା କାଜେ ଚାହେଁବା ଅଛତ୍ କି ନା ଚାହଁ, ସେମାନେ ଦେଖବା କାଜେ ଚାହେଁବା ଅଛତ୍ କି ନା ଚାହଁ, ସେଟା ତ ବୁଝବା ଦରକାର। କାଏ କହିବି, ନେକ୍ସଟ ଭିଡ଼ିଓନେ କହିବି। ତ ଲାଇକ୍ କମେଣ୍ଟ କରବାସ୍, ଆରି ଫଲୋ କରବାସ୍ ଯେ ଆମର ଡିଜେ ସେଟ୍ ମନକେ କାଇଟା କାଜେ ବ୍ୟାନ୍ କରବା ଅଛତ୍। ତ ନମସ୍କାର, ଜୟ ସେବା, ଜୟ ଜୁହାର। କିଛି ଭୁଲ ହେଇରଲେ କ୍ଷମା କରବାସ୍, କିନ୍ତୁ ଖରାପ କମେଣ୍ଟ ନାଇଁ କରବାସ୍। Thank you. ସେଇପଟେ ମୋ ଝିଅ ପୁଅ ହେଲେ ମୋ ପଟେ କିଏ ରଖିବେ? ଆରେ ହଁ ତ, ଏଇନିକା ତ। ଆରେ ଶୀଘ୍ର ଚାଲ, ଆରେ ଶୀଘ୍ର ଚାଲ। ଶେଷ ଅଶେଷ କଷ୍ଟ ମୋ ଦେହରେ ଦାଗ ଲଗାଇଛନ୍ତି। 10 ବର୍ଷର କଥାକୁ ଭୁଲି ପାରୁନି ଭାଇ। ଯେମିତି ଜୀବନ ପ୍ରତିଶୋଧ ନେବାକୁ ପଡ଼ିବ।